ଚଲେଇ ଚଲେଇ ବୋର୍ ଲାଗୁଛେ, ଆଡ଼େ ବସ୍, ଠେଲା ଚଲେଇ। ସାର୍, ପାନି ବୋତଲ, ପାନି ବୋତଲ। ଦିଅ, ଦିଅ, ପାନି ବୋତଲ। ହଁ, ଧର। ଏ, ମିକ୍ସଚର ମସିନ୍ ରଖିଦେଇଥିଲା, ହଁ। ଚାଲ। ଏ, କୁପାକେ ବି ନେବାଟା ମାନ ଖରାପ। ସିଆଡ଼େ ବସ୍। ई कुपा में कुछ ये क्या हुआ? ओ, ଠେଲା, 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 ଠେଲା। ମିକ୍ସଚର ମସିନ୍ ଚଲାମି। ହଁ, ହଁ। ଇନା, ଇନା ଠେଲା ନ, ମିକ୍ସଚର ମସିନ୍ ଚଲା। ଜଲଦି ଆନ, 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 ମସଲା ରେଡି ହେଲାନେ। ପାନି, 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 ଏ ଢାବା ତ ନେଇ। ଜଲଦି, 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 ଜଲଦି ଆନ, ଜଲଦି ଆନ। ମସଲା, ମସଲା। କାଁ କରବ, ହାତେ ତ ହେଟା କରବାକେ ପଡୁଛେ, ଝମେଲା ଗୁଟେ ନାଇଁ। ଥା ବାବା, ଉପର ନାଇଁ କରବ। ଝମେଲା ବି ନାଇଁ ନେ ହୋ, ଆମର ପାଖେ ଠେଲା ତେ ବାଲି ଦୌଡ଼ାବା ପଡୁଛେ। ଠେଲା ତେ ନାଇଁ ସେ ହୋ, ରାବା ବି ନାଇଁ ହେଟା। ହଁ, ଚଲବା। ହଁ, ଧର, ଧର। ଓ, ମସଲା ହେଲା, ଚିନି ଆସ ନା। ଓ, ଛୋଟା ବାବୁ, ଠେଲା लेके आओ। ଗାଡ଼ି ଷ୍ଟାର୍ଟ ନାଇଁ ହଉଛେ, ଆଉ କେନ୍ତା ହେଲା ନା? ମସଲା ହେଲା ନା, ଜଲଦି ଆସ। ଚଲା, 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 ମସଲା। ଜଲଦି ଠେଲା ଲଗାଅ, ଠେଲା, ଠେଲା। लग गया। ए, पछ में कर, पछ के कर, पछ के कर।